ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܕܥܨܝܪܝܐ ܣܦܪܝܐ، ܕܪܫܐ ܕ14. ܐܢ ܐܬܚ ܚܙܚ، ܐܝܬܠܢ ܐܕܝܘܡ ܡܠܘܐܐ ܚܕܬܐ ܝܠܗ ܠܘܚܝܬܐ ܕܬܘܪܨܐ ܕܚܛܐ ܕܗܡܝܘܢ. ܐܢ ܐܬܚ ܚܙܚ ܐܘܐ ܫܠܝܛܐ عبد المجيد، ܚܙܐ ܗܘܐ ܠܢ ܓܘ ܕܪܫܐ ܕܐܡܝܪ ܗܘܐ ܠܗ ܩܕ ܐܝܬ ܗܘܐ ܠܗ ܥܒܝܕܐ ܝܕܥ ܠܘܚܝܬܐ ܕܬܘܪܨܐ ܫܡܗ ܗܘܐ ܠܗ شريف كلخانة، ܒܫܢܬܐ ܕ1839. ܐܝܐ، ܐܢ ܐܬܚ ܚܙܚ ܓܘ ܕܐܘܐ ܚܛܐ ܕشريف كلخانة، ܡܘܕܝ ܚܒܝܫܬܐ ܕܝܗ ܬܢܚ ܠܗ ܩܡ ܕܥܒܪܚ ܡܨܘܬܚ ܒܣ ܚܛܐ ܕܗܡܝܘܢ. ܐܡܝܪ ܗܘܐ ܠܢ ܓܪܓ ܟܠܗ ܐܢ، ܐܡܪܚ، ܐܢ ܦܪܨܘܦܐ ܕܝܠܗ ܓܡܝܪܐ، ܐܢ ܦܪܨܘܦܐ ܕܝܠܗ ناضجين، ܓܪܓ ܗܘܐ ܠܗ ܚܐܪܘܬܐ ܘܫܘܝܘܬܐ، ܐܢ ܗܘܐ ܓܘ ܡܕܥܝܬܐ، ܝܢ ܓܘ ܙܕܩܐ ܕܩܢܝܬܐ، ܝܥܢܝ ܐܢ ܗܘܐ ܠܗ ܐܡܪܚ حق تملك، ܐܢ ܝܠܗ ܐܪܥܐ، ܐܢ ܝܠܗ ܩܢܝܢܐ. ܗܪ ܗܕܟ ܐܡܝܪ ܗܘܐ ܠܢ ܐܟܐ ܝܗܘܐ ܥܒܕܐ اهتمام ܥܠ ܡܛܟܣܬܐ ܕܓܝܣܐ ܘܬܘܪܨܐ ܕܕܝܢܐ. ܝܥܢܝ ܐܟܐ ܐܡܝܪ ܗܘܐ ܠܢ ܓܪܓ تنظيم الجيش، ܗܪ ܗܕܟ ܒܥܝ ܥܒܕܐ إصلاحات ܐܘܐ عبد المجيد ܓܘ قضاء. ܘܐܡܝܪܚ ܐܘܐ ܐܝܐ ܠܘܚܝܬܐ ܕܬܘܪܨܐ ܒܫܢܬܐ ܕܟܡܐ ܗܘܐ؟ ܒܫܢܬܐ ܕ1839. ܐܢ ܐܬܚ ܚܙܚ ܐܝܬܠܢ ܐܝܐ ܠܘܚܝܬܐ ܚܕܬܐ ܬܘܪܨܐ، ܐܡܝܪܗ ܗܪ ܝܠܗ ܦܘܠܛܠܗ عبد المجيد. ܐܦ ܐܟܐ، ܐܝܡܢ ܦܘܠܛܠܗ؟ ܦܘܠܛܠܗ ܓܘ 18 ܫܒܛ 1856، ܝܥܢܝ 17 ܫܢ̈ܐ ܒܬܪ ܠܘܚܝܬܐ ܡܛܟܣܬܐ ܕܚܛܐ ܕشريف كلخانة، ܐܬܝܐ ܝܠܗ ܦܠܘܛܐ ܠܗ ܐܝܐ ܠܘܚܝܬܐ ܕܬܘܪܨܐ ܕܚܛܐ ܕܗܡܝܘܢ. ܚܙܚ ܐܟܐ ܡܘܕܝ ܝܠܗ ܒܐܡܪܐ، ܐܦ ܐܝܐ ܠܘܚܝܬܐ ܒܐܡܪܐ ܝܗܘܐ ܩܢܘܢܝܬܐ ܦܝܫܠܗ ܝܕܝܥܬܐ ܒܫܡܐ ܕܚܛܐ ܕܗܡܝܘܢ. ܐܝܢܐ ܚܙܚ ܡܘܕܝ ܚܒܝܫ ܠܗ، ܡܘܕܝ ܗܘܐ ܚܒܝܫܬܐ ܕܐܘܐ ܬܘܪܨܐ ܕܐܘܐ ܚܛܐ ܕܗܡܝܘܢ. ܡܢܕܝ ܩܕܡܝܐ ܒܐܡܪܐ ܝܠܗ ܚܒܝܫ ܠܗ ܥܠ ܓܒܢ̈ܐ ܓܘ ܡܕܒܪܢܘܬܐ، ܝܥܢܝ الإدارة، ܩܝܡܐ ܠܗ منظمة إدارة ܓܘ الدولة العثمانية، ܗܪ ܗܕܟ ܡܘܠܦܬܐ، تعليم، ܗܪ ܗܕܟ ܨܒܘܬܐ ܕܓܝܣܐ. ܝܥܢܝ ܚܒܝܫܬܐ ܝܠܗ ܪܒܐ ܡܢܕܝܢ̈ܐ، ܒܣ ܐܢ ܡܢܕܝܢ̈ܐ ܒܘܫ ܐܢܢܩܝܐ ܝܠܗ ܚܕ ܝܗܘܐ ܓܘ ܡܕܒܪܢܘܬܐ، الإدارة، ܓܘ تعليم، ܓܘ ܨܒܘܬܐ ܕܓܝܣܐ. ܐܠܐ ܒܐܡܪܐ ܝܠܗ ܠܐ ܡܨܐ ܠܗ ܡܫܘܪܪܐ ܡܢܗ ܫܒܘܩ ܡܢ ܕܐܝܬ ܗܘܐ ܠܗ ܐܣܘܪܐ ܒܩܪܝܬܐ ܕܓܝܣܐ. ܝܥܢܝ ܓܘ ܡܕܒܪܢܘܬܐ ܡܘܠܦܬܐ ܠܐ ܝܠܗ ܥܒܝܕܐ ܚܕ ܡܢܕܝ، ܠܐ ܝܠܗ ܥܒܝܕܐ ܚܕ ܫܘܚܠܦܐ، ܚܕܟܡܐ ܡܨܝܐ ܝܠܗ ܐܘ عبد المجيد ܡܩܘܐ ܓܝܣܐ ܕܝܗ. ܚܪܬܐ ܒܬܪ ܕܐܘܐ عبد المجيد ܐܬܐ ܐܚܘܢܐ ܕܝܗ ܝܠܗ ܫܠܝܛܐ عبد العزيز. ܕܐܬܚ ܚܙܚ ܡܘܕܝ ܗܘܐ ܐܘܐ عبد العزيز، ܡܘܕܝ ܗܘܐ ܐܢ ܦܘܠܚܢ̈ܐ ܕܐܘܐ ܫܠܝܛܐ، ܐܢ ܩܐܕ ܦܘܠܚܢ̈ܐ ܕܐܘܐ ܫܠܝܛܐ عبد العزيز. ܒܐܡܪܐ ܝܠܗ بداية ܫܘܪܝܐ ܕܫܘܠܛܢܐ ܕܝܗ ܡܘܩܪܒܐ ܠܗ ܪܒܐ ܦܘܠܚܢ̈ܐ ܒܫܪܪܬܐ ܕܐܢܝ ܡܛܟܣܝܬ̈ܐ. ܝܥܢܝ ܐܢ ܡܢܕܝܢ̈ܐ ܕܝܠܗ ܩܝܡܐ ܒܐ عبد المجيد، ܐܬܝܐ ܝܠܗ ܐܚܘܢܐ عبد العزيز، ܒܥܐ ܗܘܐ ܐܢܐ ܡܢܕܝܢ̈ܐ ܡܬܡܡ ܗܘܐ ܠܗ. ܗܪ ܗܕܟ ܡܘܕܝ ܐܚܪܢܐ ܝܠܗ ܥܒܝܕܐ اهتمام؟ ܥܒܝܕܐ ܝܠܗ اهتمام ܪܒܐ ܒܐܘܪ̈ܚܬܐ ܕܡܡܛܝܬܐ. ܝܥܢܝ ܩܝܡܐ ܝܠܗ ܦܬܚܐ ܐܘܪ̈ܚܬܐ ܕܡܡܛܝܬܐ ܒܝܠ ܕܐܢܐ ܡܕܝܢܬ̈ܐ ܕܐܘܚܕܢܘܬܐ ܥܘܬܡܢܝܬܐ. ܘܗܪ ܗܕܟ ܪܒܐ ܥܒܕܐ اهتمام بقضايا ܕܡܘܠܦܬܐ ܘܛܘܟܣܐ ܦܪܢܣܝܐ. ܝܥܢܝ ܩܝܡܐ ܝܠܗ ܥܒܕܐ اهتمام بتعليم، ܩܕ ܪܒܐ ܡܢ ܝܠܘܦ̈ܐ ܡܢ ܬܘܪܟܝܐ ܝܠܗ ܡܫܕܪܐ ܠܗ ܐܘܚܕܢܘܬܐ ܝܘܪܘܦܢܝܐ ܩܕ ܩܪܐ ܗܘܐ ܬܡܐ. ܗܪ ܗܕܟ ܐܢ ܐܬܚ ܚܙܚ ܩܕ ܪܒܐ ܡܘܬܝܐ ܝܠܗ، ܝܥܢܝ ܡܨܚ ܐܡܪܚ ضباط ܡܢ ܐܬܪ̈ܘܬܐ ܩܕ ܡܕܪܒܝ ܗܘܘ ܩܐ ܕܐܘܐ جيش العثماني. ܗܪ ܗܕܟ ܥܒܝܕܐ ܝܠܗ تنظيم الإداري، ܥܒܝܕܐ ܝܠܗ تنظيم الإداري، ܛܘܟܣܐ ܦܪܢܣܝܐ، ܘܡܫܘܬܐܣܐ ܝܠܗ ܒܝܬ ܕܝܢܐ ܕܟܐܢܘܬܐ. ܝܥܢܝ ܐܘܐ ܡܘܬܒܐ ܝܠܗ، مؤسسة ܝܠܗ ܐܡܪܚ قضاء العدالة. ܒܐܡܪܐ ܝܠܗ ܐܘ ܡܛܘܪܣ ܠܗ ܡܘܬܒܐ ܕܐܘܚܕܢܘܬܐ، ܡܛܘܪܣ ܠܗ ܐܘܐ مجلس الدولة. ܗܪ ܗܕܟ ܐܝܬ ܗܘܐ ܠܗ ܐܘܐ ܫܠܝܛܐ عبد العزيز ܡܦܘܠܛܐ ܠܗ ܚܕ ܐܡܪܝ ܗܘܐ ܠܗ ܩܢܘܢܐ ܕܐܘܚܕܢ̈ܐ ܚܕܬ̈ܐ ܕܥܘܬܡܢܝ̈ܐ، ܩܕ ܐܝ ܐܘܚܕܢܘܬܐ ܥܘܬܡܢܝܬܐ ܡܦܘܠܝܐ ܝܠܗ ܠ30 ܐܘܚܕܢ̈ܐ. ܘܐܢ ܐܬܚ ܚܙܚ ܒܐܡܪܐ ܝܠܗ ܐܘܐ ܦܝܫ ܠܗ ܝܗܒܐ ܫܠܝܛܘܬܐ ܢܡܘܣܝܐ ܘܦܪܢܣܝܐ ܠܣܒܒ ܐܢܝ ܝܗܘܐ ܠܐ ܡܢܬܝܢ̈ܐ. ܝܥܢܝ ܐܘܐ ܫܠܝܛܐ عبد العزيز ܒܐܡܪܐ ܝܠܗ ܗܘܝܐ ܝܠܗ سلطات ܐܡܪܚ التشريعية والإدارية. ܐܠܐ ܒܐܡܪܐ ܝܠܗ ܐܢܐ ܬܘܪܨܐ ܠܐ ܝܠܗ ܡܨܝܐ، ܬܡܘ ܠܐ ܝܠܗ ܡܨܝܐ ܐܘܐ ܫܠܝܛܐ عبد العزيز ܐܢܐ ܬܘܪܨܐ، ܐܢܐ ܫܠܝܛܘܝܬ̈ܐ ܢܡܘܣܝܐ ܘܦܪܢܣܝܐ ܩܕ ܡܛܒܩܐ. ܐܝܬ ܗܘܐ ܪܒܐ ܥܠܬ̈ܐ. ܡܢ ܥܒܘܕܐ ܡܢܝܗܝ ܒܐܡܪܐ ܝܠܗ ܒܨܪܬܐ ܕܡܢܝܢܐ ܡܢ ܫܬܢ̈ܐ ܡܨܝܢ̈ܐ ܡܚܒܢ̈ܐ ܕܬܘܪܨܐ. ܝܥܢܝ أكثر الشعب ܝܗܘܐ غير مهتم، أكثر الشعب ܝܗܘܐ غير مهتم، ܠܐ ܒܥܝ ܗܘܐ ܕܗܘܐ ܗܘܐ إصلاحات. ܗܪ ܡܢܕܝ ܐܚܪܢܐ ܕܝܠܗ ܗܘܝܐ، ܒܐܡܪܐ ܝܠܗ ܐܘܐ ܝܠܗ ܥܒܕܐ ܠܗ تصادم ܡܢ طبقة ܢܛܪ̈ܢܐ. ܐܝܬ ܗܘܐ ܐܢܐ ܐܡܝܪܚ ܩܕ ܥܕܢܐ ܕܐܘܚܕܢܘܬܐ ܥܘܬܡܢܝܬܐ، ܐܝܬ ܗܘܐ ܚܕܟܡܐ ܒܥܝ ܕܥܒܕܝ ܗܘܘ ܫܘܚܠܦܐ، ܘܐܝܬ ܗܘܐ ܚܕܟܡܐ ܝܗܘܘ محافظين. ܦܠܐܟܐ ܝܠܗ ܗܘܝܐ تصادم ܒܝܠ ܕܐܘܐ ܫܠܝܛܐ عبد العزيز ܘܒܝܠ ܕܐܢܐ ܢܛܪ̈ܢܐ ܕܠܐ ܝܗܘܐ ܩܒܠܐ ܒܕܐܢܐ ܬܘܪ̈ܨܐ ܕܝܗܘܐ ܡܝܬܘܝܐ ܠܗ. ܚܙܐ ܠܗ ܗܘܐ ܚܕ ܡܢܕܝ ܝܗܘܐ ܕܪܩܘܒܠ ܚܕܢܘܬܐ ܥܘܬܡܢܝܬܐ ܝܢ ܕܪܩܘܒܠ ܐܣܐ ܕܡܘܫܠܡܢ̈ܐ. ܗܪ ܗܕܟ ܐܦ شعب ܡܪܐ ܝܠܗ أغلبية شعب ܝܗܘܐ جاهل. ܝܥܢܝ ܠܐ ܝܕܥ ܠܗ ܐܢܐ ܬܘܪ̈ܨܐ ܕܩܐܡ ܒܝܗܝ عبد العزيز ܝܠܗ ܩܐ ܝܘܬܪܢܐ ܕܟܠܝܗܝ. ܫܒܘܩ ܡܢ ܕܐܝܐ ܟܠܗ، ܐܦ ܗܘ عبد العزيز ܝܗܘܐ ܚܕ ܐܢܫܐ ܝܗܘܐ ܛܡܝܪܐ ܓܘ ܒܘܣܡܐ، ܝܥܢܝ ܗܡܫܐ ܛܥܝܐ ܗܘܐ ܐܡܪܚ ܗܘܐ ܠشهوات ܕܐܗܐ ܥܠܡܐ، ܐܦ ܗܘ ܡܢܕܝ ܝܠܗ معود ܠܗ ܩܕ ܠܐ ܡܨܐ ܐܢܐ ܬܘܪ̈ܨܐ ܕܒܥܐ ܩܝܡ ܗܘܐ ܒܗܝ ܐܢ ܢܡܘܣܝ̈ܐ ܐܢ ܦܪܢܣܝ̈ܐ ܡܛܒܩ ܗܘܐ ܠܗ. ܚܪܬܐ ܕܐܬܚ ܚܙܚ ܐܝܬܠܢ ܚܕܐ ܐܘܝܘܬܐ ܦܝܫܐ ܝܠܗ ܩܛܝܪܬܐ ܒܫܡܐ ܕܐܘܝܘܬܐ ܕܣܢ، ܚܕܐ ܐܘܝܘܬܐ ܦܝܫܐ ܝܠܗ ܩܛܝܪܬܐ ܒܫܡܐ ܕܐܘܝܘܬܐ ܕܣܢ ܣܬܝܦܢܘ. ܐܝ ܐܘܝܘܬܐ ܕܣܢ ܣܬܝܦܢܘ ܝܠܗ ܐܘܝܘܬܐ ܕܦܝܫܠܗ ܩܛܝܪܬܐ. ܐܝܡܢ ܝܠܗ ܦܝܫܐ ܩܛܝܪܬܐ؟ ܦܝܫܐ ܝܠܗ ܩܛܝܪܬܐ ܓܘ 3 ܒܐܕܪ ܫܢܬܐ ܕ1878. 1878. ܒܝܠ ܕܐܢܝ ܘܕܐܢܝ ܝܗܘܐ ܦܝܫܐ ܩܛܝܪܬܐ؟ ܦܝܫܐ ܩܛܝܪܬܐ ܒܝܠ ܪܘܣܝܐ، ܒܝܠ ܐܘܚܕܢܘܬܐ ܥܘܬܡܢܝܬܐ. ܬܐ ܡܘܕܝ ܝܠܗ ܦܝܫܐ ܩܪܝܬܐ ܐܝܐ ܐܘܝܘܬܐ، ܐܘܝܘܬܐ ܕܣܢ ܣܬܝܦܢܘ؟ ܣܒܒ ܝܗܘܐ ܩܛܝܪܬܐ ܓܘ منطقة ܕܣܢ ܣܬܝܦܢܘ. ܣܢ ܣܬܝܦܢܘ ܐܝܟܐ ܝܠܗ؟ ܝܠܗ ܚܕܐ منطقة ܕܢܦܠܐ غرب ܬܘܪܟܝܐ، ܕܢܦܠܐ ܡܥܪܒܐ ܕܬܘܪܟܝܐ. ܘܐܝܐ ܒܝܠ ܕܐܢܝ ܘܕܐܢܝ ܝܗܘܐ، ܐܢܝ ܝܗܘܐ ܫܠܝܛܐ ܕܥܘܬܡܢܝ̈ܐ ܓܘ ܕܝܗ، ܘܐܢܝ ܫܠܝܛܐ ܕܪܘܣܝܐ. ܦܝܫܠܗ ܩܛܝܪܬܐ ܒܝܠ ܫܠܝܛܐ ܥܘܬܡܢܝܐ ܕܝܗܘܐ ܫܡܐ ܕܝܗ عبد الحميد ܬܪܝܢܐ، ܒܝܠ ܡܠܟܐ ܩܝܣܪ ܕܪܘܣܝܐ ܕܝܗܘܐ ܫܡܗ ܐܣܟܢܕܪ ܬܪܝܢܐ. ܬܢܚ ܠܗ. ܐܡܝܪܢ ܐܘܝܘܬܐ ܕܣܢ ܣܬܝܦܢܘ ܦܝܫܐ ܝܠܗ ܩܛܝܪܬܐ ܓܘ 3 ܒܐܕܪ ܫܢܬܐ ܕ1878. ܒܝܠ ܕܐܢܝ؟ ܒܝܠ ܐܘܚܕܢܘܬܐ ܥܘܬܡܢܝܬܐ ܒܝܠ ܪܘܣܝܐ. ܐܟܐ؟ ܓܘ منطقة ܕܣܢ ܣܬܝܦܢܘ ܕܢܦܠܐ غرب ܬܘܪܟܝܐ. ܘܐܝܐ ܦܝܫܠܗ ܩܛܝܪܬܐ ܐܝܐ ܐܘܝܘܬܐ ܒܝܠ ܫܠܝܛܐ ܥܘܬܡܢܝܐ ܕܐܡܝܪܢ عبد الحميد ܬܪܝܢܐ، ܘܒܝܠ ܩܝܣܪ ܕܪܘܣܝܐ ܐܣܟܢܕܪ ܬܪܝܢܐ. ܕܐܬܚ ܚܙܚ ܡܘܕܝ ܝܗܘܐ ܚܒܝܫܬܐ ܕܐܝܐ ܐܘܝܘܬܐ ܕܣܢ ܣܬܝܦܢܘ، ܝܥܢܝ ܡܘܕܝ ܝܗܘܐ ܡܨܚ ܕܐܡܪܚ محتويات ܕܐܝܐ ܐܘܝܘܬܐ ܕܣܢ ܣܬܝܦܢܘ. ܐܡܝܪܢ ܐܟܐ ܦܝܫܠܗ ܓܘܗ ܫܠܝܛܘܬܐ ܒܝܬܐ ܕܪܘܡܢܝܐ ܘܛܘܪܐ ܟܘܡܐ ܘܬܪܨܐ ܒܠܓܪܝܐ ܡܢ ܐܪܥܬ̈ܐ ܡܬܝܚ̈ܐ ܒܝܢ ܕܢܘܒ ܘܛܘܪܐ ܟܘܡܐ. ܐܢ ܐܬܚ ܚܙܚ ܡܬܝܚ̈ܐ ܒܝܢ ܕܢܘܒ ܘܝܡܐ ܕܐܝܓܐ ܦܚܠܬܐ. ܐܟܐ ܓܘ ܕܐܝܐ ܐܘܝܘܬܐ ܕܣܢ ܣܬܝܦܢܘ ܡܪܐ ܝܠܗ ܗܘܝܐ ܠܗ استقلال، ܝܥܢܝ ܪܘܡܢܝܐ ܗܘܝܐ ܠܗ استقلال، ܨܪܒܝܐ ܗܘܝܐ ܠܗ استقلال، ܛܘܪܐ ܟܘܡܐ ܝܢ جبل الأسود ܗܘܝܐ ܠܗ استقلال. ܗܪ ܗܕܟ ܒܠܓܪܝܐ ܬܪܨܐ ܡܢ ܐܪܥܬ̈ܐ ܡܬܝܚ̈ܐ، ܝܥܢܝ ܐܪܥܬ̈ܐ ܕܗܘܝ ܦܝܫܐ ܡܬܝܚ̈ܐ ܡܢ ܢܗܪܐ ܕܕܢܘܒ ܗܠ ܓܗܐ ܕܡܛܢܛܚ ܗܘܐ ܠܝܡܐ ܕܐܝܓܐ. ܝܥܢܝ ܐܢܝ ܟܠ ܐܪܥܬ̈ܐ ܦܝܫܐ ܡܚܘܫܒܢܐ ܡܢ ܐܪܥܬ̈ܐ ܕܒܠܓܪܝܐ. ܘܗܪ ܗܕܟ ܡܪܐ ܝܠܗ ܐܝܐ ܒܠܓܪܝܐ ܦܝܫܐ ܝܠܗ ܝܗܒܬܐ ܠܗ ܫܠܝܛܘܬܐ ܬܚܘܬ ܡܪܘܬܐ ܕܫܠܝܛܐ. ܝܥܢܝ ܐܝܬ ܗܘܐ ܠܗ ܚܕ استقلال ذاتي ܒܣ تحت ܕܐܢܝ ܗܘܐ، تحت سيادة، ܝܥܢܝ ܐܢܝ ܡܫܠܛܢ ܗܘܐ ܒܠܓܪܝܐ ܝܗܘܐ ܫܠܝܛܐ ܥܘܬܡܢܝܐ عبد الحميد ܬܪܝܢܐ. ܗܪ ܗܕܟ ܐܟܐ ܡܪܐ ܝܠܗ ܟܒܝܫ ܠܗ ܪܘܣܝܐ ܒܛܘܡ ܘܩܪܣ ܘܕܒܪܘܓܐ. ܐܦ ܚܙܚ ܪܘܣܝܐ ܥܒܕܐ ܠܗ ܟܒܫܬܐ ܠܒܛܘܡ. ܒܛܘܡ ܝܠܗ ܚܕܐ ܡܢ مناطق ܓܘ ܓܘܪܓܝܐ، ܩܪܣ ܝܠܗ ܓܘ ܬܘܪܟܝܐ، ܘܕܒܪܘܓܐ ܝܠܗ ܓܘ ܪܘܡܢܝܐ. ܡܪܐ ܝܠܗ ܐܦ ܒܘܬ ܕܐܝܐ ܐܘܝܘܬܐ ܕܣܢ ܣܬܝܦܢܘ ܩܘܘܠ ܠܗ ܫܠܝܛܐ ܒܥܒܕܬܐ ܕܬܘܪ̈ܨܐ ܓܘ ܒܘܣܢܐ ܘܗܪܣܟ ܬܚܘܬ ܚܝܘܪܘܬܐ ܕܪܘܣܝܐ ܢܡܣܐ. ܝܥܢܝ حسب ܕܐܝܐ ܐܘܝܘܬܐ ܕܣܢ ܣܬܝܦܢܘ، ܐܘܐ ܫܠܝܛܐ عبد الحميد ܬܪܝܢܐ ܝܗܒܐ ܠܗ ܩܘܠܐ ܩܕ ܥܒܕ ܗܘܐ ܚܕܟܡܐ إصلاحات ܓܘ ܒܘܣܢܐ ܘܗܪܣܟ، ܒܣ تحت إشراف ܕܐܢܝ؟ تحت إشراف ܪܘܣܝܐ ܘܢܡܣܐ. ܐܢ ܐܬܚ ܚܙܚ ܐܟܐ ܡܪܐ ܝܠܗ ܠܐ ܒܣܝܡ ܠܗ ܠܗܝ ܐܘܚܕܢܘ̈ܬܐ ܐܘܪܘܦܝ̈ܐ ܠܡܡܛܝ ܠܗ ܪܘܣܝܐ ܓܘ ܐܘܝܘܬܐ ܕܣܢ ܣܬܝܦܢܘ. ܝܥܢܝ ܐܢܐ ܐܘܚܕܢܘ̈ܬܐ ܐܘܪܘܦܝ̈ܐ ܐܚܪ̈ܢܐ ܠܐ ܝܠܗ ܓܒܬ ܠܗ، ܠܐ ܝܠܗ ܓܒ ܠܗ ܐܢܐ قرارات ܝܠܗ ܦܝܫܐ ܫܩܝܠܐ ܓܘ ܐܘܝܘܬܐ ܕܣܢ ܣܬܝܦܢܘ، خاصة ܐܢܝ دولة ܒܪܝܛܢܝܐ. تمام، تمام. ܡܪܐ ܝܠܗ جواب، ܥܠܬܐ ܕܒܘܨܝܐ ܟܠܝܗܝ ܩܛܪ̈ܐ ܕܥܪ ܠܩܝܡܐ ܐܘܪܘܦܝܐ. ܡܘܠܝܨ ܠܗ ܪܘܣܝܐ ܣܙܓܪܬܐ ܥܠ ܡܕܥܪܬܐ ܕܟܫܩܬܐ ܒܐܘܝܘܬܐ ܕܓܘܠܐ ܘܡܕܐ ܦܝܫ ܩܛܝܪܐ ܓܘ ܒܪܠܝܢ. ܡܪܐ ܝܠܗ ܝܥܢܝ ܐܘܐ بحث ܥܒܕܐ ܩܕ ܟܠܝܗܝ ܩܛܪ̈ܐ، ܟܠܗ مشاكل ܕܐܘܚܕܢܘܬܐ ܥܘܬܡܢܝܬܐ ܕܝܪܐ ܝܠܗ ܠܐܢܝ ܠܐܘܐ ܐܡܪܚ ܒܪ ܩܝܡܐ ܝܢ ܠܐܘܐ ܩܝܡܐ ܐܘܪܘܦܝܐ. ܦܪܘܣܝܐ ܡܪܐ ܝܠܗ ܣܒܒ ܐܢܐ ܠܐ ܗܘܐ ܪܙܝ ܘܟܠܗ، ܝܥܢܝ ܡܨܚ ܕܐܡܪܚ ܗܘܐ ܗܕܐ الاتفاق ܠܪܘܣܝܐ. ܦܪܘܣܝܐ ܦܝܫܬܐ ܝܠܗ مجبور ܩܕ ܕܪܝ ܗܘܐ ܕܥܒܕܝ ܗܘܐ إعادة النظر ܒܐܝܐ ܐܘܝܘܬܐ ܕܣܢ ܣܬܝܦܢܘ ܓܘ ܠܘܡܕܐ ܕܦܝܫ ܗܘܐ ܩܛܝܪܐ ܓܘ ܘܒܪܠܝܢ. ܠܝܬ ܚܨܚ ܡܨܠܚ ܒܣ ܠܘܡܕܐ ܕܒܪܠܝܢ ܐܝܡܢ ܗܘܐ ܗܘܐ، ܫܢܬܐ ܕܟܡܐ ܗܘܐ ܗܘܐ، ܡܘܕܝ ܗܘܐ ܗܘܐ ܐܢܢܩܝܐ ܕܒܢܕ̈ܐ ܕܠܘܡܕܐ ܕܒܪܠܝܢ. ܐܬܚ ܚܙܚ ܠܘܡܕܐ ܕܒܪܠܝܢ. ܦܝܫ ܠܗ ܡܛܦܣܢ̈ܐ ܕܐܘܚܕܢܘ̈ܬܐ ܓܘ ܒܪܠܝܢ. ܝܥܢܝ ܐܢ ܐܘܚܕܢܘ̈ܬܐ ܝܘܪܘܦܢܝ̈ܐ ܟܦܫܐ ܝܠܗ ܟܠܗ ممثلين ܕܝܗ ܓܘ ܒܪܠܝܢ. ܐܘܐ ܠܘܡܕܐ ܕܒܪܠܝܢ ܝܗܘܐ ܦܪܝܫܢܘܬܐ، ܝܗܘܐ ܦܩܘܕܘܬܐ ܕܐܢܝ، ܝܗܘܐ ܦܩܘܕܘܬܐ ܕܒܣܡܪܟ. ܐܡܪܐ ܝܠܗ ܣܘܙܓܪ ܠܗ ܝܩܛܪܬܐ ܕܐܘܝܘܬܐ ܐܚܪܝܬܐ ܫܪܝܐ ܫܘܦܐ، ܝܥܢܝ ܐܝ ܐܘܐ ܠܘܡܕܐ ܕܒܪܠܝܢ. ܬܐ ܡܘܕܝ ܝܠܗ ܦܝܫܐ ܩܛܝܪܐ؟ ܦܝܫܐ ܝܗܘܐ ܩܕ ܦܝܫ ܗܘܐ ܫܘܦ ܐܘܝܘܬܐ ܕܣܢ ܣܬܝܦܢܘ ܕܐܡܝܪܢ ܕܗܘܐ ܦܝܫܐ ܩܛܝܪܬܐ ܫܢܬܐ ܕ1878. ܝܥܢܝ ܡܨܚ ܐܡܪܚ فرق ܒܝܠ ܐܘܝܘܬܐ ܕܣܢ ܣܬܝܦܢܘ ܘܠܘܡܕܐ ܕܒܪܠܝܢ ܝܠܗ 4 ܝܪ̈ܚܐ ܘ10 ܝܘܡܢ̈ܐ بالضبط، 4 ܝܪ̈ܚܐ ܘ10 ܝܘܡܢ̈ܐ. ܣܒܒ ܣܢ ܣܬܝܦܢܘ ܝܗܘܐ ܓܘ 3 ܒܐܕܪ، ܘܠܘܡܕܐ ܕܒܪܠܝܢ ܝܗܘܐ ܓܘ 13 ܒܬܡܘܙ ܡܢ ܫܢܬܐ ܕ1878. ܬܐ ܚܙܚ ܡܘܕܝ ܝܗܘܐ ܐܢ ܒܢܕ̈ܐ، ܝܥܢܝ ܐܢܝ ܒܢܕ̈ܐ ܒܘܫ مهم ܐܢܢܩܝ̈ܐ ܓܘ ܕܐܘܐ ܠܘܡܕܐ ܕܒܪܠܝܢ. ܐܡܪܐ على حسب ܕܐܘܐ، ܪܘܣܝܐ ܡܨܝܬܐ ܝܠܗ ܩܢܝܐ ܥܠ ܒܣܪܒܝܐ ܘܒܛܘܡ ܘܩܪܣ ܘܐܪܕܗܢ. ܐܝܐ ܒܣܪܒܝܐ ܐܝܟܐ ܝܠܗ؟ ܚܕܐ منطقة ܢܦܠܐ ܒܝܠ ܡܘܠܕܘܒܐ، ܒܝܠ ܐܘܟܪܢܝܐ. ܗܪ ܗܕܟ ܡܨܝܐ ܝܠܗ ܩܕܡܐ ܩܢܝܐ ܥܠ ܡܘ؟ ܩܢܝܐ ܥܠ ܓܘܪܓܝܐ، ܒܛܘܡ ܓܘ ܓܘܪܓܝܐ ܘܩܪܣ ܓܘ ܬܘܪܟܝܐ ܘܐܪܕܗܢ ܓܘ ܬܘܪܟܝܐ. ܝܥܢܝ ܐܢܐ مناطق ܦܝܫܐ ܝܠܗ تابع ܪܘܣܝܐ، ܕܝܠܗ ܒܣܪܒܝܐ ܘܒܛܘܡ ܘܩܪܣ ܘܐܪܕܗܢ. ܡܢܕܝ ܬܪܝ، ܡܘܕܐ ܝܠܗ ܒܫܠܝܛܘܬܐ ܕܝܬܐ ܓܡܝܪܬܐ ܕܪܘܡܢܝܐ ܘܦܝܫ ܠܗ ܝܗܒܠܬܐ ܕܒܪܘܓܐ ܒܪܩܘܒܠ ܫܒܩܬܐ ܠܒܣܪܒܝܐ ܕܦܝܫ ܠܗ ܝܗܒܠܬܐ ܪܘܣܝܐ. ܝܥܢܝ ܐܟܐ ܪܘܣܝܐ ܥܒܕܐ ܝܠܗ اعتراف باستقلال التام ܬܐ ܪܘܡܢܝܐ. ܪܘܡܢܝܐ ܝܠܗ دولة ܕܝܘܡ ܒܓܢܗ، عاصمة ܕܝܗ ܝܠܗ ܒܘܚܪܣܬ. ܦܐܡܪܐ ܝܠܗ حسب ܕܐܘܐ ܠܘܡܕܐ ܕܒܪܠܝܢ، ܐܝܐ ܕܒܪܘܓܐ ܦܝܫܐ ܝܠܗ ܝܗܒܠܬܐ ܩܐ ܪܘܡܢܝܐ، ܘܐܝܐ ܒܣܪܒܝܐ ܕܐܡܝܪܢ ܕܢܦܠܢ ܒܝܠ ܡܘܠܕܘܒܐ ܘܒܝܠ ܐܘܟܪܢܝܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܪܘܣܝܐ. ܡܢܕܝ ܬܠܬܐ، ܡܘܕܐ ܝܠܗ ܒܫܠܝܛܘܬܐ ܕܝܬܐ ܟܠ ܡܢ ܨܪܒ ܘܛܘܪܐ ܟܘܡܐ. ܝܥܢܝ ܐܢܐ ܓܪܓ ܪܘܣܝܐ ܡܘܕܝܐ ܗܘܐ ܩܕ ܟܠ ܡܢ ܨܪܒܝܐ ܘܛܘܪܐ ܟܘܡܐ، ܨܪܒܝܐ ܘجبل الأسود، ܗܘܐ ܗܘܐ ܠܗ استقلال ذاتي. ܡܢܕܝ ܐܚܪܢܐ، ܐܪܒܥܐ، ܦܝܫ ܠܗ ܦܨܝܚܬܐ ܕܦܝܫܐ ܟܒܝܫܬܐ ܢܡܣܐ ܘܦܝܫܐ ܡܕܘܒܪܬܐ ܦܢܝܬܐ ܕܒܘܣܢܐ ܘܗܪܣܟ ܒܫܪܛܐ ܕܦܝܫܝ ܚܘܬ ܡܪܘܬܐ ܕܫܠܝܛ. ܝܥܢܝ ܐܟܐ ܡܩܪܘܪܐ ܝܠܗ ܩܕ ܢܡܣܐ ܦܝܫܐ ܟܒܝܫܬܐ، ܝܥܢܝ ܕܥܒܕܝ هجوم ܠܢܡܣܐ، ܘܐܝܐ ܦܝܫܐ ܡܬܘܓܒܪܬܐ ܦܢܝܬܐ ܕܒܘܣܢܐ ܘܗܪܣܟ، ܒܫܪܛܐ ܕܐܡܝܪ ܗܘܐ ܠܢ ܒܘܣܢܐ ܘܗܪܣܟ تابع ܕܐܢܝ ܬܘܐ ܗܘܐ تابع ܫܠܝܛܐ ܥܘܬܡܢܝܐ، ܬܘܐ ܗܘܐ تابع ܫܠܝܛܐ ܥܘܬܡܢܝܐ. ܚܡܫܐ، ܐܡܪܐ ܝܠܗ ܒܠܓܪܝܐ ܗܘܝܐ ܝܠܗ ܫܠܝܛܘܬܐ ܒܝܬܐ، ܦܝܫ ܠܗ ܐܦ ܗܝ تابع ܫܠܝܛܐ ܥܘܬܡܢܝܐ، ܘܦܝܫ ܠܗ ܫܩܝܠܬܐ ܡܢܗ ܪܘܡܝܠܝ ܡܕܢܚܝܬܐ، ܘܦܝܫ ܠܗ ܡܢ ܩܢܝܬܐ ܕܫܠܝܛܐ. ܝܥܢܝ ܐܝܐ ܪܘܡܝܠܝ ܡܕܢܚܝܬܐ ܕܝܗܘܐ ܡܢ ܐܪܥܬܐ ܕܒܠܓܪܝܐ، ܦܚܠܬܐ، ܕܒܠܓܪܝܐ، ܫܩܠ ܠܗ ܝܗܒܠ ܠܗ ܦܝܫܐ ܝܠܗ ܝܗܒܬܐ ܩܐ ܫܠܝܛܐ ܥܘܬܡܢܝܐ. ܐܬܚ ܚܙܚ ܐܝܬܠܢ ܬܪܥܐ ܚܡܝܫܝܐ ܦܣܘܩܐ ܩܕܡܝܐ ܡܢܗ، ܚܙܚ ܕܐܟܝ ܗܘܐ ܩܪܒܐ ܬܒܝܠܝܐ ܩܕܡܝܐ، ܡܘܕܝ ܗܘܐ ܥܠܬܐ ܕܩܪܒܐ، ܐܢܝ ܗܘܐ ܐܡܪܚ ܒܪܩܝܡܐ، ܡܘܕܝ ܗܘܐ ܒܪܩܝܡܐ، ܡܘܕܝ ܗܘܐ ܣܪܢܐ، ܝܢ ܐܡܪܚ المحور الوسطى. ܕܐܬܚ ܚܙܚ، ܩܡ ܡܨܘܬܚ ܒܣ ܩܪܒܐ ܡܘܕܝ ܥܠܬܐ ܕܝܗ ܬܪܝܨܐ ܘܠܐ ܬܪܝܨܐ. ܕܐܬܚ ܚܙܚ ܐܢܝ ܗܘܐ دول الحلفاء ܒܪܩܝܡܐ. دول الحلفاء ܝܗܘܐ ܟܠ ܡܢ ܨܪܒܝܐ، ܪܘܣܝܐ، ܒܪܝܛܢܝܐ، ܒܠܓܝܟܐ، جبل أسود، صين، برتغال، برازيل، كوبا، بنما، أمريكا، يونان، كوستاريكا، هايتي، غواتيمالا. ܐܢܐ ܟܠܗ ܝܗܘܐ، ܒܣ ܐܢܝ ܐܬܪ̈ܘܬܐ ܒܘܫ ܚܝܠܢ̈ܐ ܓܘ ܕܐܢܐ. ܐܢܝ ܝܗܘܐ ܪܘܣܝܐ ܘܒܪܝܛܢܝܐ ܘܐܡܪܝܟܐ. ܝܥܢܝ ܐܢܐ ܬܠܬ، ܪܘܣܝܐ ܘܒܪܝܛܢܝܐ ܘܐܡܪܝܟܐ، ܝܗܘܐ ܐܢ دول ܚܝܠܢ̈ܐ أساسية، ܐܢܐ ܐܚܪ̈ܢܐ ܝܗܘܐ داعمين ܡܢܗ، ܘܐܣܛ ܐܡܪܚ ܒܨܘܪܐ ܚܕܟܡܐ ܒܘܫ ܒܨܘܪܬܐ صين، ܐܝ ܥܕܢܐ صين ܠܐ ܗܘܐ ܚܝܠܢܬܐ ܡܚ ܐܕܝܘܡ. ܐܝܢܐ ܐܬܚ ܚܙܚ دول المحور الوسطى ܐܢܝ ܝܗܘܐ ܢܡܣܐ ܘܐܠܡܢܝܐ ܘܒܠܓܪܝܐ. ܢܡܣܐ ܘܐܠܡܢܝܐ ܘܒܠܓܪܝܐ ܘدولة العثمانية ܘتايلاند ܘسان مارينو ܘرومانيا. ܡܢܗ ܐܝܬ ܗܘܐ ܠܢ يابان. ܝܥܢܝ ܐܢܐ ܐܬܪ̈ܘܬܐ ܒܘܫ ܚܝܠܢ̈ܐ، ܝܥܢܝ ܝܗܘܐ ܐܠܡܢܝܐ ܘܐܝܛܠܝܐ ܘيابان. ܐܘܐ ܩܪܒܐ ܬܒܝܠܝܐ ܩܕܡܝܐ. ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܡܫܘܪܝܐ ܝܠܗ ܓܘ ܝܘܡܐ ܕ24 ܒ7، ܝܥܢܝ 24 ܒܬܡܘܙ ܫܢܬܐ ܕ1914، ܦܪܝܩܐ ܝܠܗ ܓܘ 11 ܒ11 1918. ܝܥܢܝ 4 ܫܢ̈ܐ ܘ4 ܝܪ̈ܚܐ. ܡܘܫܠܐ ܝܠܗ 4 ܫܢ̈ܐ ܘ4 ܝܪ̈ܚܐ ܐܘܐ ܩܪܒܐ. ܛܒ ܚܙܚ ܡܘܕܝ ܗܘܐ ܥܠܬܐ ܠܐ ܬܪܝܨܐ ܠܒܪܝܬܐ ܕܩܪܒܐ ܬܒܝܠܝܐ ܩܕܡܝܐ. ܐܚܢܝ ܐܝܬ ܗܘܐ ܠܢ، ܐܝܬܢ أسباب الغير رئيسية والرئيسية. ܡܢܕܝ ܩܕܡܝܐ، ܛܒ ܚܙܚ أسباب غير رئيسية. نقطة ܩܕܡܝܬܐ ܡܢܗ ܡܘܕܝ ܗܘܐ؟ ܐܝܬ ܗܘܐ ܠܢ ܫܘܝܘܬܐ ܬܒܝܠܝܬܐ، ܝܥܢܝ ܐܡܪܚ التوازن الدولي. ܐܢ ܐܬܚ ܚܙܚ ܒܐܡܪܐ ܝܠܗ ܦܝܫܠܗ ܬܒܝܥܬܐ ܠܗ ܐܣܡ ܣܬܪܢܘܬܐ ܕܐܘܚܕܢܘܬܐ ܢܛܪܬܐ ܫܠܡܐ ܡܢ ܥܕܘܘܬܐ ܕܚܕ ܡܢ ܐܘܚܕܢܘ̈ܬܐ ܥܫܝܢ̈ܐ ܥܠ ܐܚܪ̈ܢܐ. ܐܠܐ ܝܘܪܘܦ ܦܝܫܠܗ ܒܬܪ ܩܛܪܬܐ ܫܫܠܬܐ ܐܢܝ ܣܘܓܐ ܝܗܘܐ ܥܠ ܚܕ ܡܢ ܫܘܝܘܬܐ ܐܣܝܪܐ ܒܚܕ ܫܒܟܐ ܡܢ ܗܘܝܬ̈ܐ ܐܣܪܝ ܠܐܘܚܕܢܘܬܐ ܟܠ ܩܕܡܐ ܠܚܘܕܐ. ܙܘܝܢ ܐܬܚ ܚܙܚ ܠܐܟܐ ܒܐܡܪܐ ܝܠܗ توازن الدول، ܕܐܟܝ ܐܢ ܐܬܪ̈ܘܬܐ ܝܘܪܘܦܢܝ̈ܐ ܐܝܬ ܗܘܐ خطر، ܐܝܬ ܗܘܐ مشاكل ܒܝܠܗ، ܡܘ ܝܠܗ ܥܒܝܕܐ؟ ܟܠ ܬܠܬ ܐܪܒܥ دول ܐܝܬ ܗܘܐ ܠܗ ܥܒܝܕܐ ܚܕ ܒܪܩܝܡܐ، ܐܝܬ ܗܘܐ ܠܗ، ܐܡܪܚ ܥܒܝܕܐ تحالفات ܡܚܕܕܐ. ܦܕܐܟܝ، ܩܐ ܛܘܦܣܐ، ܐܢ ܚܕܐ دولة ܡܢ ܕܐܢܝ، ܩܐ ܛܘܦܣܐ ܡܬܚ، ܐܢ ܪܘܣܝܐ ܠܒܫܐ ܗܘܐ ܡܢ ܢܡܣܐ، ܐܠܡܢܝܐ ܕܐܬܝܐ ܡܗܪܐ ܗܘܐ ܩܐ ܢܡܣܐ، ܒܪܝܛܢܝܐ ܡܗܪܐ ܗܘܐ ܩܐ ܪܘܣܝܐ ܘܗܕܟܐ. ܝܥܢܝ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܗܕܟܐ ܝܠܗ ܗܘܝܐ ܣܒܒ ܕܝܗ. ܘܡܪܐ ܝܠܗ ܐܢ ܒܪܐ ܗܘܐ ܠܗ ܟܘܬܫܢ ܒܝܠ ܚܕܐ دولة، ܚܕ ܐܡܪܬ ܩܕܡ ܬܪܝܢ، ܐܬܝ ܒܪܩܝܡܐ ܟܠ ܐܘܚܕܢܘܬܐ ܩܐ ܗܝܪܬܐ. ܝܥܢܝ ܐܢ ܡܨܬ ܐܡܪܚ، ܡܬܚ ܚܕ ܛܘܦܣܐ ܒܘܫ ܦܫܝܛܐ ܡܢ ܚܝܘܬܐ. ܩܐ ܛܘܦܣܐ ܐܢ ܬܪܝ ܦܠܫܝ ܡܚܕܕܐ، ܬܪܝ ܐܢܫ̈ܐ ܦܠܫܝ ܡܚܕܕܐ، ܚܘܪܢܐ ܕܐܘܐ مثلا ܚܕ ܡܢܗ ܕܐܬܐ ܡܪܝ ܩܐ ܚܘܪܗ، ܘܚܘܪܢܐ ܕܗܘ ܐܚܪܢܐ ܕܐܬܐ ܡܪܝ ܩܐ ܕܐܘܐ ܚܘܪܐ ܬܪܝܢ. ܦܗܕܟܐ احتمال ܒܪܝܐ ܩܪܒܐ ܒܝܠ ܚܕ، ܐܝܢܐ ܦܪܩܢ ܒܝܠ جماعات. بالضبط، ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܝܗܘܐ ܗܕܟܐ. ܐܬܝ ܟܠ ܐܘܚܕܢܘܬܐ ܩܐ ܗܝܪܬܐ. ܘܚܪܬܐ ܐܝܬ ܗܘܐ ܠܢ ܡܘܪܝܐ ܫܘܥܡܪܝܐ. ܐܝܬ ܗܘܐ ܠܢ ܡܘܪܝܐ ܐܘܐ المنافسة الاستعمارية. ܝܥܢܝ خاصة ܒܬܪ ܕܝܠܗ ܩܝܡܐ ܩܘ ܡܨܢܥܬܢܝܐ، ܡܘܚ ܐܡܝܪܗ، ܐܡܝܪܚ ܐܢ ܐܬܪ̈ܘܬܐ ܝܘܪܘܦܢܝ̈ܐ ܟܠ ܕܗ ܩܝܡܐ ܝܠܗ ܙܠܐ ܛܥܝܐ ܐܬܪ̈ܘܬܐ ܩܕ ܥܒܕܝ استعمار ܐܠܗ، ܩܕ ܡܫܠܛܢܝ ܐܠܗ. خاصة ܡܘܕܝ ܒܐܡܪܐ ܝܠܗ ܐܘܐ ܡܘܪܝܐ ܫܘܥܡܪܝܐ ܒܪܝܐ ܝܠܗ ܒܬܪ ܩܘ ܡܨܢܥܬܢܝܐ ܬܡܘ، ܒܐܡܪܐ ܝܠܗ ܐܝܟ ܒܥܘܬܐ ܠܫܘܩܐ ܡܠܘܐܐ ܩܕܡܝܐ ܐܘ ܡܦܠܚܬܐ ܕܫܡܠܐ ܙܘܕܐ. ܝܥܢܝ ܕܐܟܝ ܐܟܐ ܦܝܫܐ ܝܠܗ ܩܘ ܡܨܢܥܬܢܝܐ، ܟܠ ܕܐ ܡܢ ܕܐܢܐ دول ܒܬ ܐܙܠ ܡܫܠܛܢܐ ܕܐ ܕܘܟܬܐ ܩܕ ܗܘܐ ܫܩܠܝ ܗܘܠܐ ܩܕܡܝܐ، ܫܩܠܝ ܚܦܪܐ، ܗܪ ܗܕܟ ܛܥܝܐ ܗܘܐ ܩܕ ܐܢܝ ܡܢܕܝܢ̈ܐ ܕܝܠܗ ܥܒܕ ܠܗ ܨܢܥܬܐ ܕܝܗ ܕܐܟܝ ܡܨܝ ܡܨܪܦܝ ܠܗ ܟܣ ܕܐܢܐ ܕܝܠܗ مستعمرة. ܩܐ ܛܘܦܣܐ ܕܐܡܪܚ ܐܢ ܚܕܐ دولة ܝܗܘܐ تحت استعمار الفرنسي، ܠܐ ܩܒܠܝ ܗܘܘ ܡܙܒܢܝ ܗܘܘ ܓܘܗ ܡܢܕܝܢ̈ܐ ܒܪܝܛܢܝ̈ܐ. بالعكس. ܦܐܟܐ ܐܘܐ المنافسة الاستعمارية، ܒܐܡܪܐ ܝܠܗ ܓܪܫ ܠܗ ܠܟܘܬܫܐ ܥܠ ܒܢܝܬܐ ܕܐܡܦܪܛܘܪܝܬܐ. ܝܥܢܝ ܐܘܐ استعمار ܫܒܩܐ ܝܠܗ ܩܕ ܟܠ ܚܕ ܡܢܗ ܒܢܝܐ ܝܠܗ ܐܡܦܪܛܘܪܝܬܐ، ܙܒܢܐ ܝܠܗ أسلحة، ܡܟܦܘܫܐ ܝܠܗ أسلحة، ܘܒܐܡܪܐ ܝܠܗ ܗܘܝܐ ܝܠܗ ܚܕ منافسة ܐܡܪܚ لسبب العزة القومية. ܝܥܢܝ ܟܠ ܚܕ ܒܥܐ ܗܘܐ ܕܗܘܐ ܗܘܐ ܠܗ عزة القومية على حساب ܕܐܢ ܐܚܪ̈ܢܐ. ܒܐܡܪܐ ܝܠܗ ܕܐܟܝ ܝܠܗ، ܡܘܕܝ ܝܠܗ ܡܩܘܝܐ، ܒܐܡܪܐ ܝܠܗ ܘܡܢܕܝ ܕܝܠܗ ܥܒܝܕܐ ܠܗ ܐܘܐ ܡܘܪܝܐ ܫܘܥܡܪܝܐ ܦܐܫ ܚܝܠܢܐ، ܟܠ دولة ܡܢ ܕܐܢܝ ܚܫܒܐ ܗܘܐ ܐܘܚܕܢܘܬܐ ܩܢܝܐ ܝܠܗ ܣܗܡܐ ܡܢ ܚܘܪܙܐ. ܝܥܢܝ ܒܚܬ ܐܡܪܚ ܓܪܓ ܚܕ ܡܢ ܐܡܪܚ المنهاج الوطني، ܝܢ ܚܘܪܙܐ، ܝܢ برنامج القومي، ܝܗܘܐ ܡܘܕܝ، ܓܪܓ ܗܘܐ ܠܗ ܚܕܟܡܐ ܡܫܥܡܪ̈ܝܬܐ. ܝܥܢܝ ܗܘ ܐܬܪܐ ܕܚܫܒܐ ܕܠܝܬ ܡܫܥܡܪ̈ܝܬܐ، ܗܘ ܝܠܗ ܚܕ ܐܬܪܐ ܙܒܘܢ، ܚܕ ܐܬܪܐ ܠܝܬ ܠܗ ܟܘ ܝܘܬܪܢܐ، ܝܢ ܠܝܬ ܠܗ ܡܨܬ ܐܡܪܚ ܚܕܐ قيمة. ܘܗܕܟܐ ܒܐܡܪܐ ܝܠܗ ܗܘܝܐ ܝܠܗ ܦܘܪܫܢܐ ܦܢܝܢܝ، ܘܐܟܐ ܗܘܝܐ ܝܠܗ ܡܨܬ ܐܡܪܚ ܗܘܝܐ ܝܠܗ فرق ܓܘ مصالح، ܘܟܠ دولة ܩܝܡܬܐ ܝܠܗ ܥܒܕܐ تنافس ܡܢ ܕܐܚܪܬܐ، ܒܐܡܪܐ ܝܠܗ ܟܠ دولة ܝܗܘܐ ܒܣܦܪܐ ܩܕ ܐܝܡܢ ܕܐܬܝܐ ܥܕܢܐ ܩܕ ܣܚܩܐ ܩܐ دولة ܝܢ ܐܚܪܬܐ. ܝܥܢܝ ܡܨܬ ܐܡܪܚ ܟܠ ܚܕ ܡܢܗ ܝܗܘܐ ܗܙܪ ܘܦܠܫܐ ܒܣܦܪܐ ܗܘܐ دولة ܐܚܪܬܐ ܩܕ ܩܡܐ ܩܕ ܡܫܪܐ ܗܘܐ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ. ܐܝܬ ܗܘܐ ܠܢ ܡܘܪܝܐ ܒܙܝܢܬܐ، ܐܡܪܚ السباق في التسلح. ܝܥܢܝ ܟܠ دولة، ܐܡܪܐ ܝܠܗ ܐܢܐ ܠܘܡܕ̈ܐ ܕܦܝܫ ܠܗ ܩܛܝܪ̈ܐ. ܐܝܬ ܪܒܐ ܠܘܡܕ̈ܐ ܦܝܫ ܠܗ ܩܛܝܪ̈ܐ ܩܕ ܐܡܪܚ ܗܘܐ تحديد ܙܝܢܐ، ܩܐ ܛܘܦܣܐ ܐܝܬ ܗܘܐ ܠܗ ܠܘܡܕܐ ܕܠܗܝ ܕܦܝܫܐ ܩܛܝܪܐ ܫܢܬܐ ܕ1899 ܓܘ ܠܗܝ. ܗܪ ܗܕܟ ܐܝܬ ܗܘܐ ܠܘܡܕܐ ܐܚܪܢܐ، ܗܪ ܠܘܡܕܐ ܕܬܪܝ ܦܝܫܐ ܩܛܝܪܐ ܓܘ ܠܗܝ ܒܫܢܬܐ ܕ1907. ܐܢܐ ܡܢ، ܐܢ ܚܙܚ ܡܢ ܒܢܕ̈ܐ ܕܝܗ، ܝܗܘܐ ܡܘܕܝ ܒܥܝܬ ܥܒܕܝ ܗܘܐ تحديد، ܝܥܢܝ محددي ܗܘܐ ܠܗ أسلحة، ܝܥܢܝ ܡܨܬ ܐܡܪܚ حصر الأسلحة. ܘܡܫܘܪܐ ܠܗ ܐܘܚܕܢܘܬܐ ܥܒܕܐ ܡܘܪܝܐ ܡܛܠ ܙܝܢܬܐ ܕܓܝܣ̈ܐ ܒܫܒܝܠܐ، ܝܥܢܝ ܐܟܐ ܩܝܡܐ ܝܠܗ ܥܒܕܐ ܐܦ منافسة، ܟܠ دولة ܒܘܫ ܙܒܢܐ أسلحة ܒܘܫ ܬܙܐ، ܟܠ دولة ܒܘܫ ܙܒܢܐ ܟܡܝܘܬܐ ܒܘܫ ܪܒܐ ܡܢ أسلحة. ܡܪܐ ܝܠܗ ܩܕ ܪܒܐ ܡܢ دول ܟܠܗ ܡܣܬܐ ܕܝܗܝ، ܟܠܗ ميزانية دولة ܝܠܗ ܨܪܝܦܐ ܠܗ ܠܐܘܐ هدف. ܦܐ ܐܟܐ ܡܘܕܝ ܝܠܗ ܡܪܢ ܐܦ ܐܢܝ ܡܥܒܕ ܠܗ ܠܥܒܝܕܐ ܩܛܝܪܝܐ، ܝܥܢܝ ܐܟܐ ܩܝܡܐ ܝܠܗ ܥܒܕܐ تدريب إلزامي، ܩܝܡܐ ܝܠܗ ܥܒܕܐ جيش إلزامي ܩܐ ܒܢܘܢܝܗܝ. ܦܐ ܡܪܐ ܝܠܗ ܝܘܪܘܦ ܦܝܫܬܐ ܝܠܗ ܡܠܝܬܐ ܒܙܝܢܐ ܘܣܦܪܐ ܗܘܐ ܐܡܪܚ لساعة الزحف والقتال، ܝܥܢܝ ܟܠܗ ܝܘܪܘܦ ܐܢ ܐܬܪ̈ܘܬܐ ܚܝܠܢ̈ܐ ܝܗܘܐ ܗܙܪ ܣܦܪܐ ܗܘܐ ܐܝܡܢ ܕܡܨܬ ܐܡܪܚ ܡܫܪܝܐ ساعة الصفر ܩܕ ܩܝܡܝ ܗܘܘ ܦܠܫܐ ܡܢ ܐܬܪ̈ܘܬܐ ܐܚܪ̈ܢܐ. ܡܢܕܝ ܐܚܪܢܐ ܕܐܪܒܥܐ، دعاية، ܩܪܝܘܬܐ. ܐܦ ܐܝܐ، ܗܠ ܐܕܝܘܡ ܝܘܡܐ ܩܕ ܚܙܚ ܐܝܐ دعاية وصحافة ܪܒܐ ܐܝܬ ܠܗ ܚܕ دور سلبي ܓܘ ܕܪܝܐ مشاكل ܒܝܠ دول ܝܢ ܘܝܢ ܟܘܬܫܐ ܝܢ ܒܝܠ ܕܐܢܐ دول. ܩܕ ܐܢܐ ܡܪܐ ܝܠܗ ܓܘ ܓܠܝܘܢܘܬܐ وصحافة ܫܒܩܐ ܩܕ ܗܘܐ ܗܘܐ ܣܢܬܐ ܒܝܠܗ. ܚܕܟܡܐ ܐܘܚܕܢܘ̈ܬܐ مثلا ܦܪܣܝ ܗܘܘ ܚܕܟܡܐ أخبار، ܕܪܩܘܒܠ ܐܘܚܕܢܘ̈ܬܐ ܐܚܪ̈ܢܐ ܒܚܪܒܐ، ܐܘ ܡܢܕܝ ܠܝܬ ܗܘܐ. ܦܐ ܐܘ ܡܢܕܝ ܡܪܐ ܝܠܗ ܫܒܩܐ ܝܠܗ ܗܝܕܝ ܗܝܕܝ، ܗܝܕܝ ܗܝܕܝ ܩܕ ܗܘܝ مشاكل. ܘܡܪܐ ܝܠܗ ܡܢ ܛܘܦܣܐ ܩܕ ܡܥ ܕܐܗܐ ܩܪܝܘܬܐ ܒܝܫ ܡܫܘܪܐ ܠܗ ܒܝ ܓܠܝܘܢ̈ܐ ܕܢܡܣܐ ܘܨܪܒܝܐ ܥܒܕܐ ܚܕܟܡܐ ܡܢܝܗܝ ܥܠ ܐܚܪ̈ܢܐ. ܐܝܢܐ ܕܚܙܚ ܠܐܟܐ ܡܪܐ ܝܠܗ ܡܬܘܠܢ ܝܠܗ ܚܕ ܛܘܦܣܐ ܩܕ الصحف النمسا والصربيا ܟܠ ܡܢܗ ܗܘܐ ܗܘܐ ܡܦܠܘܛܐ دعايات ܒܬܪ ܕܐܢ ܐܚܪ̈ܢܐ، خاصة ܒܬܪ ܕܝܠܗ ܦܝܫܐ ܩܛܝܠܐ ܐܘܐ ܐܪܫܝܕܘܩ ܦܪܕܝܢܢܕ، ܦܝܫܐ ܝܠܗ ܩܛܝܠܐ ܕܬܐ ܚܙܚ ܕܐܟܝ ܦܝܫܐ ܩܛܝܠܐ ܘܡܨܘܬܚ ܒܣܐ ܕܝܗ. ܐܘܐ ܡܢܕܝ ܡܪܐ ܝܠܗ ܫܒܩܐ ܝܠܗ ܩܕ ܚܪܒܝ علاقات ܒܝܠ ܕܐܢܐ ܬܪܬܝ ܐܬܪ̈ܘܬܐ ܘܣܦܪܐ ܗܘܐ ܬܪܘܬܢܐ، ܝܥܢܝ ܢܘ ܨܪܒܝܐ ܢܡܣܐ ܩܕ ܡܫܪܝ ܗܘܐ ܩܪܒܐ ܩܕ ܡܫܩܠܝ ܗܘܐ ܠܗ ܬܘܠܗܐ ܡܢ ܐܬܪܐ ܐܚܪܢܐ. ܦܐ ܐܢܐ ܟܠܗ ܡܢܕܝܢ̈ܐ ܡܥܒܘܕܐ ܝܠܗ ܐܝܒܗ ܥܠܬܐ ܠܐ ܬܪܝܨܐ، ܐܡܪܚ الأسباب الغير الرئيسية. ܕܐܬ ܚܙܚ ܥܠܬܐ ܕܩܪܒܐ ܬܪܝܨܐ. ܡܘܕܝ ܗܘܐ ܥܠܬܐ ܕܩܪܒܐ ܬܪܝܨܐ، ܕܩܪܒܐ ܬܒܝܠܝܐ ܩܕܡܝܐ؟ ܝܥܢܝ ܐܡܪܚ أسباب المعركة الحقيقية. ܐܝܬ ܗܘܐ ܠܢ ܥܕܘܘܬܐ، ܐܡܝܪܢ ܕܫܡܢܝܘܬܐ، ܝܢ العداوة بين ܢܡܣܐ ܘܨܪܒܝܐ. ܐܝܢܐ ܚܙܚ ܡܪܐ ܕܥܪܝ ܥܠܬܐ ܬܪܝܨܐ ܕܩܪܒܐ ܬܒܝܠܝܐ ܥܕܘܘܬܐ، ܝܥܢܝ السبب الرئيسي، ܝܥܢܝ ܡܨܬ ܐܡܪܬ ܝܠܗ ܗܘܝܐ سبب ܩܕ ܝܠܗ ܒܪܝܐ ܩܪܒܐ ܬܒܝܠܝܐ ܩܕܡܝܐ، ܝܗܘܐ ܗܘܐ ܥܕܘܘܬܐ ܒܝܢ ܢܡܣܐ ܘܨܪܒܝܐ. ܚܕܐ ܛܘܗܡܐ ܣܠܒܝܐ. ܐܢܐ ܣܠܒܝܐ ܝܗܘܐ ܗܘܐ ܚܕ ܛܘܗܡܐ، ܝܥܢܝ أصلها تقريبا ܝܗܘܐ ܡܢ ܨܪܒܝܐ، ܚܕ ܝܗܘܐ ܓܘ ܢܡܣܐ. ܐܢܐ ܢܡܣܘܝܐ ܡܦܠܚܝ ܗܘܘ ܠܗ، ܡܦܠܚܝ ܗܘܘ ܕܐ ܚܕ تعامل ܠܐ ܨܦܝܝ ܡܢܗ. ܦܐ ܐܢܐ ܨܪܒܝܐ ܣܢܐ ܗܘܐ ܬܐ ܢܡܣܐ ܒܬܪ ܕܐܘܐ ܡܢܕܝ. ܓܘ ܐܡܦܪܛܘܪܘܬܐ ܕܢܡܣܐ ܘܡܓܪ. ܝܥܢܝ ܓܘ ܢܡܣܐ ܘܡܓܪ ܡܦܠܚܝ ܗܘܘ، ܨܪܒܝܐ ܝܗܘܐ ܩܢܛܪܘܢ ܓܘ ܪܚܐ ܕܐܢܐ ܛܘܗܡܐ. ܝܥܢܝ ܐܬ ܚܙܚ ܨܪܒܝܐ ܝܗܘܐ مركز الإثارة ܕܐܘܐ ܛܘܗܡܐ ܣܠܒܝܐ، ܝܢ ܣܠܒܝܐ. ܘܙܐ ܝܠܗ ܢܡܣܐ ܩܒܚܐ ܠܐܘ ܐܘܚܕܢܘܬܐ ܦܪܩܬܐ ܡܢ ܙܘܥܐ ܣܠܒܝܐ ܩܕܡ ܚܪܒܬܐ ܕܨܦܘܬ. ܝܥܢܝ ܢܡܣܐ ܚܙܝܐ ܗܘܐ ܐܢ ܩܡܝ ܗܘܘ ܥܒܕܝ احتلال ܝܢ ܡܡܪܝ ܠܗ ܬܐ ܨܪܒܝܐ ܡܨܝ ܦܪܩܝ ܡܢ ܕܐܢܐ ܣܠܒܝܐ. ܦܐ ܐܘܐ ܩܝܡܐ ܙܘܥܐ ܣܠܒܝܐ ܓܘ ܨܪܒܝܐ ܕܪܩܘܒܠ ܢܡܣܐ ܪܒܐ ܡܢ عمليات إرهابية، انتحارات، ܩܛܠܬܐ، اغتيالات ܥܒܕܝ ܗܘܘ ܐܢܐ ܣܠܒܝܐ ܓܘ ܢܡܣܐ. ܡܪܐ ܢܡܣܐ ܝܗܘܐ ܗܘܐ، ܝܥܢܝ متأكدة ܐܢ ܩܝܡ ܗܘܐ ܠܗ ܠܒܫܐ ܡܢ ܨܪܒܝܐ، ܪܘܣܝܐ ܒܬ ܡܗܝܪܐ ܗܘܐ ܠܨܪܒܝܐ. ܘܦܪܢܣܐ ܡܪܐ ܡܠܝܘܙܐ ܝܗܘܐ ܩܕ ܒܪܐ ܗܘܐ ܩܪܒܐ ܩܕܡ ܕܗܘܝܐ ܡܛܟܣܬܐ ܕܓܝܣܐ ܪܘܣܝܐ. ܝܥܢܝ ܐܟܐ ܡܨܬ ܐܡܪܚ ܡܐܟܐ ܩܝܡܐ ܡܫܪܘܝܐ تكتلات. ܢܡܣܐ ܡܪܐ ܝܠܗ أكيد ܐܢ ܩܝܡܐ ܠܒܫ ܠܗ ܡܢ ܨܪܒܝܐ، ܪܘܣܝܐ ܡܗܝܪܐ ܩܐ ܨܪܒܝܐ ܕܪܩܘܒܠ ܢܡܣܐ. ܘܢܡܣܐ ܐܢܝ ܚܘܪܐ ܕܝܗ، ܐܠܡܢܝܐ ܝܗܘܐ ܗܘܐ، ܐܠܡܢܝܐ ܘܢܡܣܐ ܝܗܘܐ ܗܘܐ ܚܘܪ̈ܢܐ. ܦܐ ܐܠܡܢܝܐ ܡܪܐ ܒܥܝܐ ܗܘܐ ܓܠܕܐ ܒܪܐ ܗܘܐ ܩܪܒܐ ܩܕ ܩܡ ܐܘܐ، ܣܒܒ ܗܝ ܥܕܢܐ ܗܘܐ ܗܘܐ تنظيم ܓܘ جيش الروسي. ܘܐܦ ܚܫܒܐ ܗܘܐ ܐܠܡܢܝܐ ܒܗܝܪܐ ܠܗ ܕܪܩܘܒܠ ܪܘܣܝܐ. ܝܥܢܝ ܐܢܝ ܝܠܗ ܚܫܒܐ ܗܕܟܐ ܝܠܗ ܢܡܣܐ. ܥܠ ܕܐܗܐ ܦܪܝܫ ܠܗ ܠܡܠܝܙܬܐ ܒܫܪܝܬܐ ܕܩܛܪܐ ܒܝܢܬܝܗܝ ܒܝܠ ܨܪܒܝܐ ܩܕܡ ܛܘܪܢܝ ܘܦܝܫܐ ܨܒܘܬܐ ܕܩܪܒܐ ܒܘܫ ܥܣܩܐ ܡܢ ܓܕܝܡ. ܝܥܢܝ ܐܟܐ ܡܠܝܘܙܐ ܩܕ على أساس ܚܕܟܡܐ ܫܪܐ ܗܘܐ ܠܗ ܐܢܐ مشاكل ܒܝܠܗ ܒܝܠ ܨܪܒܝܐ. ܨܪܒܝܐ ܡܢ ܓܒܐ ܐܚܪܢܐ ܚܙܝܐ ܗܘܐ ܢܡܣܐ ܒܥܠܕܒܒܐ ܗܘܐ ܘܬܘܪܩܠܐ ܒܐܘܪܚܐ ܕܟܢܫܢܝܬܐ ܣܠܒܝܬܐ. ܝܥܢܝ ܐܦ ܨܪܒܝܐ نفس الشي، ܡܪܐ ܝܠܗ ܐܢܐ ܣܠܒܝܐ ܒܥܝ ܟܦܫܝ ܗܘܘ ܘܒܥܝ، ܝܥܢܝ، ܬܗܘܝ ܗܘܘ ܠܗ ܚܕ كيان. ܡܪܐ ܝܠܗ ܐܢܝ ܗܘܘ ܟܠܝܐ ܓܘ ܐܘܪܚܐ، ܐܢܝ ܗܘܘ ܐܡܪܚ ܟܐܦܐ ܕܬܪܩܠܬܐ ܝܗܘܐ ܢܡܣܐ. ܡܪܐ ܦܪܝܫܐܝܬ ܒܬܪ ܚܒܝܫ ܠܗ ܥܠܗ ܒܘܣܢܐ ܘܗܪܣܟ ܫܢܬܐ ܕ1908. ܝܥܢܝ خاصة ܒܘܣܢܐ ܘܗܪܣܟ ܒܬܪ ܕܝܠܗ ܦܝܫܐ تابع ܕܝܗ ܫܢܬܐ ܕ1908. ܡܪܐ ܥܠ ܕܐܗܐ ܐܢܐ ܨܪ̈ܒܝܐ ܦܝܫܐ نشيطين ܘܣܠܘܝܐ ܓܘ ܒܘܣܢܐ ܦܪܣܬܐ ܕܩܪܝܘܬܐ ܣܠܘܝܐ، ܝܥܢܝ ܥܒܕܐ دعاية ܬܐ ܕܐܘܐ، ܬܐ ܕܐܢܐ ܣܠܘܝܐ، ܘܩܝܡܐ ܝܠܗ ܐܡܝܪܢ ܦܘܠܚܢܐ ܕܪܗܝܒܘܬܐ ܩܕ ܡܠܝܨܝ ܗܘܘ ܠܗ ܠܡܣܠ ܬܡܘ، ܝܥܢܝ ܩܝܡܐ ܝܠܗ ܥܒܕܐ عمليات إرهابية ܩܕ ܦܝܫܝ ܗܘܘ مجبور ܠܡܣܠ ܒܣ ܦܪܩܝ ܗܘܘ ܡܢܗ. ܦܝܫܠܗ ܬܘܪܨܬܐ ܚܕܐ مجموعة، ܝܢ ܚܕ جمعية، ܡܘܕܝ ܫܡܐ ܕܝܗ؟ ܝܗܘܐ ܫܡܐ ܕܝܗ ܟܦܐ ܟܘܡܐ ܐܘ ܟܢܘܫܬܐ. ܝܥܢܝ ܡܘܕܝ ܝܗܘܐ ܫܡܐ؟ ܝܗܘܐ جمعية الكف الأسود. ܝܥܢܝ ܐܡܪܝ ܗܘܘ ܠܗ ܟܢܘܫܬܐ ܕܚܘܝܕܐ ܐܘ ܡܘܬܐ. ܝܥܢܝ ܙܘ ܐܟܐ ܡܢ ܫܡܗ ܝܠܗ خطر، الكف الأسود، اليد السوداء. ܐܝ ܐܝܡܢ ܝܗܘܐ ܚܕ تنظيم سري، ܐܝܡܢ ܝܠܗ ܦܝܫܐ ܡܫܘܬܐܣܐ؟ ܫܢܬܐ ܕ1911. ܐܝܟܐ ܝܠܗ ܦܝܫܐ ܡܫܘܬܐܣܐ؟ ܓܘ ܨܪܒܝܐ. فܐܢܐ ܣܠܘܝܐ ܝܠܗ ܚܕܐ مجموعة عرقية، ܡܪܐ ܡܨܘܬܝ باللغات السلافية، ܘܐܝܟܐ ܚܝܝ ܗܘܘ؟ ܓܘ أوروبا الوسطى والشرقية ودول البلقان. فܐܝܐ جمعية ܦܝܫܠܗ ܡܫܘܬܐܣܬܐ ܫܢܬܐ ܕ1911. ܙܘ خطر ܝܠܗ، ܡܪܐ ܝܠܗ ܫܡܐ ܟܦܐ ܟܘܡܐ، ܝܢ ܐܝܬܠܗ ܚܕ ܫܡܐ ܐܚܪܢܐ ܪܒܐ خطر. ܡܘܕܝ ܝܠܗ؟ ܝܠܗ ܚܘܝܕܐ ܐܘ ܡܘܬܐ، ܝܥܢܝ الاتحاد أو الموت. ܘܐܢܐ ܡܘܕܝ ܗܘܐ؟ ܩܡܝ ܗܘܘ ܒܩܛܠܬܐ ܕܥܠܕܒܒ̈ܐ ܕܡܢ ܟܢܫܢܝܬܐ ܣܠܘܝܬܐ. ܝܥܢܝ ܟܠ ܕܝܗܘܐ ܕܪܩܘܒܠ ܕܐܝܐ جامعة سلافية، ܝܢ ܕܪܩܘܒܠ ܕܐܘܐ عنصر سلافي، ܩܡܝ ܗܘܘ ܡܦܠܚܝ ܗܘܘ ܦܘܠܚܢ̈ܐ ܩܫܝ̈ܐ، ܩܛܠܝ ܗܘܘ ܠܗ، ܥܒܕܝ ܗܘܘ خطف، فܐܘ ܡܢܕܝ ܝܠܗ ܡܥܒܕܐ ܩܕ ܙܝܕܝ ܪܒܐ، ܝܥܢܝ ܦܝܫܐ ܙܕܘܥܬܐ ܡܢ ܕܐܘܐ، ܡܢ ܕܐܝܐ يد السوداء، ܝܢ كف الأسود، ܝܢ ܐܡܝܪܢ ܟܢܘܫܬܐ ܕܚܘܝܕܐ ܐܘ ܡܘܬܐ. ܡܪܐ ܠܗ ܒܪܐ ܠܗ ܬܦܝܩ ܠܗ ܐܘܐ أرشيدوق فرانسيس فرنيناند، ܐܝܘܐ ܕܐܡܪܚ ܕܝܗܘܐ ولي عهد ܢܡܣܐ، ܘܒܟܬܗ ܕܝܗ ܙܝܠܗ ܗܘܐ، ܕܝܗܘܐ ولي عهد ܢܡܣܐ ܘܡܓܪ، ܐܘ ܒܟܬܗ ܕܝܗ ܙܝܠܗ ܗܘܐ ܠܒܘܣܢܐ. 28 ܚܙܝܪܢ ܫܢܬܐ 1914. ܝܥܢܝ ܙܝܠܗ ܗܘܐ ܓܘ ܒܘܣܢܐ ܡܚ ܣܦܪܐ، ܘܡܪܐ ܠܗ ܒܓܠܕܘܬܐ ܐܝ ܟܢܘܫܬܐ ܕܟܦܐ ܟܘܡܐ ܩܝܡܬܐ ܝܠܗ ܩܛܝܠܬܐ ܠܗ ولي عهد ܢܡܣܐ ܘܡܓܪ ܕܝܗܘܐ ܫܡܗ أرشيدوق فرانسيس فرنيناند. ܘܒܐܘܐ عمل إرهابي ܕܝܠܗ ܩܝܡܐ ܓܘܗ. ܐܢܝ ܝܠܗ ܩܝܡܐ، ܩܝܡܐ ܝܠܗ ܓܘܗ ܕܝܗ ܬܠܬܐ ܝܠܘܦ̈ܐ، ܝܥܢܝ ܬܠܬܐ ܝܠܘܦ̈ܐ، ܘܪܡܐ ܠܗ ܚܕ ܡܢܝܗܝ، ܚܕ ܡܢܗ ܕܝܗܘܐ ܫܡܗ ܦܪܢܣܝܦ، ܡܪܘܦܝܐ ܝܠܗ ܚܕܐ قنبلة ܥܠ موكب ܕܐܘܐ أميرة ܕܢܡܣܐ، ܩܛܝܠܐ ܝܠܗ ܗܘ ܘܒܟܬܗ ܕܝܗ ܓܘ ܡܕܝܢܬܐ ܕܣܪܝܒܘ. ܣܪܝܒܘ ܐܟܐ ܝܠܗ عاصمة ܒܘܣܢܐ ܘܗܪܣܟ. ܡܪܐ ܐܘܗܐ ܓܕܫܐ ܝܗܘܐ ܥܕܬܐ ܬܪܝܨܬܐ ܕܦܠܫܐ. ܝܥܢܝ ܩܪܒܐ ܬܒܝܠܝܐ ܩܕܡܝܐ، السبب الرئيسي ܓܘ ܥܘܬܐ ܕܝܗ ܝܗܘܐ ܦܪܢܣܝܦ. ܣܒܒ ܦܪܢܣܝܦ ܩܝܡܐ ܝܠܗ ܩܛܝܠܐ ܝܠܗ أرشيدوق فرانسيس فرنيناند، ܕܝܗܘܐ ܒܪ ܡܘܠܟܢܐ ܕܢܡܣܐ ܘܡܓܪ، ܗܘ ܘܒܟܬܗ ܕܝܗ، ܘܡܐܟܐ ܝܠܗ ܡܫܪܘܝܐ ܩܪܒܐ ܬܒܝܠܝܐ ܩܕܡܝܐ. ܕܐܬܚ ܚܙܚ ܕܐܟܝ ܗܘܐ ܫܘܠܡܐ ܕܩܪܒܐ. ܡܪܐ ܒܬܪ ܩܝܡܬܐ ܕܩܘܡܐ ܕܐܟܬܘܒܪ ܫܘܬܦܝܐ، ܐܝܬ ܗܘܐ ܠܢ ܐܝܐ الثورة البلشفية ܕܝܠܗ ܩܝܡܬܐ ܓܘ ܪܘܣܝܐ ܒܫܢܬܐ ܕ1917 بقيادة ܠܢܝܢ. ܡܪܐ ܠܗ ܡܥܒܕܬܐ ܝܠܗ ܩܕ ܪܘܣܝܐ ܓܪܝܫܬܐ ܝܠܗ ܡܢ ܩܪܒܐ ܬܒܝܠܝܐ ܩܕܡܝܐ بإرادة ܕܓܢܗ. ܘܗܪ ܗܕܟ، ܐܠܐ ܒܪ ܩܝܡܐ ܐܦܢ ܚܣܝܪ ܠܗ ܚܕ ܒܪ ܩܝܡܐ، ܝܥܢܝ ܐܢܐ دول الحلفاء ܡܪܐ ܠܗ ܐܦܢ ܝܠܗ ܚܣܝܪܐ ܬܐ ܪܘܣܝܐ ܕܝܠܗ ܓܪܝܫܬܐ 1917، ܒܣ ܐܬܝܐ ܠܗ ܚܕ حليف ܐܚܪܢܐ ܚܝܠܢܐ ܓܘ ܡܥܪܒܐ، ܐܢܝ ܝܗܘܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܝܠܗ ܐܬܝܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܚܘܫ ܠܗ ܐܘܚܕܢܘܬܐ ܐܚܪܢܐ ܠܓܒܐ ܕܒܪ ܩܝܡܐ. ܐܢ ܚܙܚ دول ܒܪ ܩܝܡܐ حلفاء ܟܡܐ ܗܘܐ ܡܢܝܢܗ؟ ܡܢܝܢܗ ܝܗܘܐ 23 دول. ܘܡܫܘܪܝܐ ܝܠܗ ܩܕܡܝܐ ܐܠܡܢܝܐ ܗܝܕܝ ܗܝܕܝ ܚܣܪܐ ܩܡ ܕܐܢܐ دول الحلفاء، ܘܚܪܬܐ ܐܡܪܝܟܐ ܝܗܘܐ ܐܢܝ ܘܒܪܝܛܢܝܐ ܘܪܘܣܝܐ ܘܦܪܢܣܐ، ܐܡܝܪܢ ܩܝܡܐ ܝܠܗ ܩܪܡܐ ܬܐ ܕܐܢܐ دول المحور، ܘܥܠ ܕܐܗܐ ܦܝܫܠܗ ܐܠܨܬܐ ܐܠܡܢܝܐ. ܡܪܐ ܐܟܐ ܐܠܡܢܝܐ ܦܝܫܐ ܝܠܗ ܡܓܒܘܪ ܩܕ ܛܠܒܐ ܒܥܘܝܘܬܐ. ܘܦܝܫܠܗ ܩܛܝܪܬܐ ܒܨܘܪܬܐ ܪܘܫܡܝܬܐ ܒܝܘܡܐ ܕ11 ܡܢ ܝܪܚܐ ܕ11، ܘܗܕܟܐ ܦܪܩ ܠܗ ܩܪܒܐ. ܝܥܢܝ ܐܠܡܢܝܐ ܚܙܝܬܐ ܓܢܗ ܠܫܡ ܣܟܐ ܠܐ ܗܘܐ ܩܡ ܕܐܢܐ دول الحلفاء، ܐܦܢ ܗܘܐ ܓܪܝܫܬܐ ܪܘܣܝܐ ܣܒܒ ܐܬܝܬܐ ܝܠܗ ܐܡܪܝܟܐ ܦܐ ܝܗܘܐ حليف ܚܝܠܢܐ. ܦܡܫܘܪܝܐ ܝܠܗ ܛܠܒܐ ܩܕ ܥܒܕܝ ܥܘܝܘܬܐ، ܘفعلا ܡܟܠܘܝܐ ܝܠܗ ܐܘ ܩܪܒܐ ܓܘ ܝܘܡܐ ܕ11 ܒ11 ܫܢܬܐ ܕ1918 ܦܪܩܐ ܝܠܗ ܐܘ ܩܪܒܐ. ܐܡܝܪܢ ܐܘ ܩܪܒܐ ܝܗܘܐ ܝܘܡ ܫܘܪܝܐ ܓܘ ܝܘܡܐ ܕ24 ܒ7 1914. ܐܡܝܪܢ ܡܘܫܠܐ ܝܠܗ 4 ܫܢ̈ܐ ܘ4 ܝܪ̈ܚܐ. ܘܚܙܐ ܠܢ ܡܘܕܝ ܗܘܐ ܥܠܬܐ ܠܐ ܬܪܝܨܐ ܘܥܠܬܐ ܬܪܝܨܐ ܠܡܫܪܝܬܐ ܕܐܘ ܩܪܒܐ. ܦܪܢܣܝܦ ܕܝܗܘܐ ܚܕ ܡܢ أسباب رئيسية ܠܒܪܝܬܐ ܕܐܘ ܩܪܒܐ ܬܒܝܠܝܐ ܕܝܠܗ ܙܝܠܐ ܒܡܠܝܘܢ̈ܐ ܕܐܢܫ̈ܐ ܕܒܚ̈ܐ ܕܝܗ. ܗܠ ܐܟܐ ܡܛܝܚ ܠܚܘܬܡܐ ܕܐܘܐ ܕܪܫܐ، ܘܕܪܫܬܐ ܐܬܐ ܒܚܝܠܐ ܕܡܪܝܐ ܡܨܘܬܚ ܒܣ ܠܘܡܕܐ ܕܐܘܝܘܬܐ ܓܘ ܦܪܝܣ، ܘܐܢܝ ܗܘܐ ܦܪ̈ܨܘܦܐ ܡܫܡܗ̈ܐ ܓܘ ܠܘܡܕܐ، ܘܕܐܟܝ ܝܠܗ ܦܝܫܐ ܩܛܝܪܐ، ܘܡܘܕܝ ܗܘܐ ܐܢ ܒܢܕ̈ܐ ܕܝܗ، ܘܡܘܕܝ ܗܘܐ مشاكل ܕܝܗ. ܐܢܐ ܒܚܝܠܐ ܕܡܪܝܐ ܕܪܣܐ ܕܐܬܐ ܡܨܘܬܚ ܒܣ ܟܠܝܗܝ.